ལེགས་སི་ན་ཡོད་ཁན་སི་ཊི་ཊུར་ཡ་ མོ་བཱའིལ་ནམ་བར་ 9622983933 ཀ་ནེ་ཐུགས་རྒྱུས་མཛད། ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་སྒྲོལ་མ་ཚེ་རིང་། གོ་མ་ལ་གནས་ཚུལ་ཁག་ཆེ་ཀུན། གཙོ་གཞུང་ངི་ཕྱོགས་ནེ་ཁྲིམས་སོ་མ་གསུམ་མཛད་དེ་ཡོད་ཁན་བོ་སྲིད་བློན་ན་རེན་དྲ་མོ་དིས་དེ་རིང་མཛད་སྒོ་ཞིག་གི་སྐབས་ཡུལ་ལི་མི་མང་ཀུན་ལ་སལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་གླེའི་སྡེ་དཔོན་བཀྲ་ཤིས་རྒྱལ་མཚན་ནེ་གཙོ་གཞུང་ངི་ནང་བློན་གཞོན་པ་དང་ཐུག་ག་མཛད་དེ་ལ་དྭགས་དང་འབྲེལ་ཏེ་དོན་རྩ་ཁག་ཅན་ཀུན་ནི་ཀ་གྲོས་བསྡུར་མཛད་དེ་ནོག། འཛམ་གླིང་ངི་གཞན་ཁག་ཀུན་དང་ཙོགས་ལ་ལ་དྭགས་སི་ནང་དེ་རིང་དམིགས་བསལ་ལི་རྩལ་ཡོད་ཁན་ཀུན་ནི་ཞག་རྩི་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། གཙོ་གཞུང་ངི་ཕྱོགས་ནེ་ཡུལ་ལི་ནང་ང་ཁྲིམས་སོ་མ་གསུམ་མཛད་དེ་ཡོད་ཁན་བོ་སྲིད་བློན་ན་རེན་དྲ་མོ་དིས་དེ་རིང་མཛད་སྒོ་ཞིག་གི་སྐབས་ཡུལ་ལི་མི་མང་ཀུན་ལ་སྟད་ད་མཛད་དེ་ནོག། འི་ཏུས་སྲིད་བློན་ནི་མཛད་སྒོ་གསུང་བཤད་སལ་ལེན་ཅིག་གཞུང་ངི་ཕྱོགས་ནེ་ཁྲིམས་འགལ་ཅོ་ཁན་ཀུན་ལ་ཉེས་ཆད་བཀལ་ཅེས་སི་ཚིར་ཀ་ཀུན་ནི་ནང་ང་ཟོབ་སྐྱོར་ཁྱོངས་ཏེ་བྷ་ར་ཏི་ཡ་ནྱ་ཡ་སང་ཧི་ཏ། བྷ་ར་ཏི་ཡ་ནཱ་ག་རིག་སུ་རཀ་ཤ་སང་ཧི་ཏ་དང་བྷ་ར་ཏི་ཡ་སཱཀ་ཤི་ཡ་ཨ་དྷི་ནི་ཡམ་ལག་ལེན་ནི་ནང་ཁྱོངས་ཏེ་ཡོད་ཁན་ནི་སྐོར་ལ་བཤད་ད་མཛད། लिए बने कानूनों को क्यों ढोया जाए? ये सवाल न हमने खुद से पूछा, न शासन कर रहे लोगों ने इस पर विचार करने की जरूरत समझी। गुलामी की इस मानसिकता ने भारत की प्रगति को, भारत की विकास यात्रा को बहुत ज्यादा प्रभावित किया। साथियों, देश अब उस कॉलोनियल माइंडसेट से बाहर निकले, राष्ट्र के सामर्थ्य का प्रयोग राष्ट्र निर्माण में हो, इसके लिए राष्ट्रीय चिंतन आवश्यक था। ऐतिहासिक सुधार भारत की अपराध ऐतिहासिक बदलाव का प्रतीक है, जो साइबर अपराध, संगठित अपराध जैसी आधुनिक चुनौतियों से निपटने और विभिन्न अपराधों के पीड़ितों के लिए न्याय सुनिश्चित करने के लिए नए ढांचे लाते हैं। इन कानूनों के व्यवहारिक इस्तेमाल को एक प्रदर्शनी के जरिए प्रदर्शित किया गया, जिसका अवलोकन प्रधानमंत्री नरेंद्र मोदी ने किया। ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་རྒྱལ་ས་ནིའུ་ལྡི་ལིའི་ནང་ང་གཙོ་གཞུང་ངི་ནང་བློན་གཞོན་པ་ནི་ཏྱ་ནནྡ་རའི་དང་ཐུག་ག་མཛད་དེ་ལ་དྭགས་སང་འབྲེལ་ཏེ་དོན་རྩ་ཁག་ཅན་ཀུན་ནི་ཀ་གྲོས་བསྡུར་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནི་གཙོ་གཞུང་ངི་བློན་པོས་ཡོང་ཅེས་ཅན་ནི་དབྱར་རི་ནམ་ཟླའི་རིང་ལ་སངས་རྒྱས་ཐུགས་རྗེ་ཅན་ནི་རིང་བསྲེལ་རིན་པོ་ཆེ་ལ་དྭགས་སི་མི་མང་ཀུན་ནི་ཕིའ་མཇལ་ཁ་ཞུ་ཅེས་ལ་ལ་དྭགས་ལ་གདན་འདྲེན་ཞུ་ཅེས། བྷོ་ཊི་སྐད་ཡིག་རྩ་ཁྲིམས་སི་ལེའུ་ 8 པའི་ནང་ཆུད་བཅུག་ཅེས། བྷོ་ཊི་སྐད་པོ་ལ་དྭགས་སི་གཞུང་འབྲེལ་ལི་སྐད་དི་ཚུལ་ལ་ངོས་འཛིན་སལ་ཅེས་དང་རང་སྐྱོང་ཚོགས་པ་དང་གཞན་མི་མང་སི་ལྡམ་མ་མཛད་མཁན་ཚོགས་པ་ཀུན་ནི་ནང་ང་བུ་མོ་ཀུན་ལ་གོ་གནས་ཧྲིས་ཏེ་བོར་ཅེས་ཐད་དེ་དོན་ཚན་སོ་སོའི་སྐོར་ལའང་ཞུ་བ་ཕུལ་ལ་མཛད་དེ་ནོག། གླེ་རྫོང་ངི་ནང་ང་སྟོན་ཐོག་བད་ཀེད་དང་འབྲེལ་ཡོད་ལས་ཁུངས་ཀུན་ལ་སྤྱི་ལོ་ 2024 ཙང་ངི་ཕིའ་དངུལ་རོགས་བོར་ཅེས་སི་སྐོར་ལ་གྲོས་བསྡུར་མཛད་ཅེས་ལ་གླེ་རྫོང་དཔོན་སན་ཏོෂ་སུག་དེ་བའི་དབུ་བཞུགས་སི་ནང་ང་རྫོང་ངི་ལྡ་ནི་ཊེག་ནི་ཀལ་ཀ་མི་ཊི་ཚོགས་པ་ཚོགས་ཏེ་ནོག། འི་ཏུས་འཐུས་མི་ཀུན་ནིས་གླེ་རྫོང་ངི་ནང་ང་སོ་ནམ་ལས་ཁག་ཤིང་ཏོག་བད་ཀེད་དུད་འགྲོ་རྒྱུད་སྤེལ་ཉ་སྲལ་སྐྱོང་ཐད་དེ་འབྲེལ་ཡོད་ལས་ཁུངས་ཀུན་ནི་ཕིའ་ཡོང་ཅེས་ཅན་ནི་རྒྱུ་ནོར་རི་ལོའི་ཕིའ་དངུལ་རོགས་སི་ཚད་བོར་ཅེས་སི་ཕིའ་གསུང་གྲོས་མཛད་དེ་ནོག། ཉོ་མར་རྫོང་ཁག་གི་ནང་ང་ལས་ཁུངས་སོ་སོར་བརྒྱུད་དེ་ཡར་རྒྱས་སི་འཆར་གཞི་ཀུན་ལ་བསྐྱར་ཞིབ་མཛད་ཅེས་ལ་ SDM ཏུ་ཤར་ཨ་ནནྡའི་དབུ་བཞུགས་སི་ནང་ང་ཚོགས་པ་ཞིག་ཚོགས་ཏེ་ནོག། ཚོགས་པའི་ནང་ང་ཁམས་བདེ་ཡོན་ཏན་སྒམ་ཡུལ་ཡར་རྒྱས་གསར་བཞེངས་དང་སོ་ནམ་ལས་ཁག་ཐད་དེ་ལས་ཁུངས་སོ་སོར་བརྒྱུད་དེ་ཡར་རྒྱས་སི་ལས་ཚེར་འགྲུལ་ལིན་ཡོད་མཁན་ཀུན་ནི་སྐོར་ལ་འབྲེལ་ཡོད་དཔོན་པོ་ཀུན་ནིས་ཚོགས་པ་ཤད་མཛད་དེ་ནོག། འི་ཏུས་ SDM ཡར་རྒྱས་སི་འཆར་གཞི་ཀུན་ནི་ཁ་ལས་ཚེར་ཀུན་ཏུས་སི་ཁ་གྲུབ་བཅུག་ཅེས་དང་ལས་ཚེར་ཀུན་ལ་ཏུས་ཏུས་སི་ཁ་གཟིགས་རྟོག་མཛད་ཅེས་སི་སྐོར་ལ་འབྲེལ་ཡོད་དཔོན་པོ་ཀུན་ལ་བསླབ་བྱ་སལ་ལ་མཛད་དེ་ནོག། ཨག་ནི་བིར་རི་ནང་ལོགས་ཀ་སོ་མ་ནེན་མཁན་གཞོན་ནུ་ཁྱོག་ཐོང་ 400 ཙམ་མ་སྦྱོང་བརྡར་མཐར་སྐྱེལ་སོང་སྟེ་སྟིང་ནེ་དེ་རིང་ལ་དྭགས་སྐའུཊ་རེ་ཇི་མེནཊ་སེན་ཊར་རི་ཀ་པ་སིང་ཨའུཊ་པ་རེཌ་ཞིག་གི་གྲ་སྒྲིག་མཛད་དེ་ཨིན་ནོག། འི་ཏུས་དམག་མི་དཔོན་པོ་ཁྱོག་ཐོང་དང་ཨག་ནི་བིར་རི་ཕ་མ་དང་གཉེན་དྲུང་ཀུན་ཐུགས་ས་མཛད་དེ་ནོག། འི་ཏུས་ སྦྱོང་བརྡར་རི་རིང་ལ་རྩལ་དྲག་པོ་སྟན་མཁན་ཨག་ནི་བིར་ཊུ་ག་བསྟོད་པའི་གཟེངས་རྟགས་གུན་ནང་ཕུལ་ལ་མཛད་དེ་ནོག། དེ་རིང་འཛམ་གླིང་སྤྱིའི་སྟེང་ནས་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་གུན་ནི་ཞག་རྩིས་འཇིག་བཏང་ནོག། སྤྱི་ཚོགས་སི་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་གུན་ལ་འོས་པའི་དབང་ཆ་དང་ཐོབ་ཐང་གུན་འདྲ་འདྲ་སལ་ཅེས་དང་ཁོང་གུན་ནི་དཀའ་ལས་དོན་ས་གུན་སེལ་ཅེས་སི་དམིགས་གཞི་དང་མཉམ་པོ་རྒྱལ་སྤྱིའི་མཐུན་འབྲེལ་ལི་ཕྱོགས་ནས་ཌི་སེམ་བར་རི་ཚེས་3་ཡང་ན་དེ་རིང་ངི་ཞག་པོ་རྩིས་འཇིག་བཏང་ནོག། ཡུལ་ལི་གཞན་ཁག་གུན་དང་ཙོགས་ལ་ལ་དྭགས་གཞུང་མངའ་སྡེ་ན་ས་སོ་སོའི་ནང་ངང་དེ་རིང་འཛམ་གླིང་སྤྱིའི་སྟེང་ནས་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་གུན་ནི་ཞག་རྩིས་འཇིག་བཏང་ནོག། ཆུ་ཤོད་ཡོག་མེར་འཛིན་གྲྭ་10པའི་སློབ་གྲྭ་ཁང་ངི་ནང་ང་དེ་རིང་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་གུན་ནི་ཞག་རྩིས་མཛད་དེ་ནོག། ཨི་དུས་འོ་གཞུང་མངའ་སྡེ་ཡོན་ཏན་ལས་ཁག་སི་དྲུང་ཆེ་བྷ་ནུ་པྲ་བྷ་སྐུ་མགྲོན་གཙོ་བོའི་ཚུལ་ལ་ཐུགས་ས་མཛད་དེ་ནོག། ཨི་དུས་རྫོང་ངི་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་བསོད་ནམས་དབང་ཕྱུག་གཙོས་པའི་དཔོན་པོ་དང་སློབ་གྲྭ་ཁང་ངི་དགེ་རྒན་ལས་བྱེད་པ་དང་སློབ་ཕྲུག་གུན་ཐུགས་ས་མཛད་དེ་ནོག། དེ་ན་ཙོགས་ལ་ཀར་གིལ་རྫོང་ངི་མུན་ཤི་ཧ་བི་བུལ་ལ་སློབ་གྲྭ་ཁང་ངི་ནང་ང་རྫོང་ངི་སྤྱིའི་ཕན་བདེ་ལས་ཁུངས་དང་རེ་བ་ན་ཀ་སྐོ་ཉིས་ཀོའི་ཟུང་འབྲེལ་ལ་འཛམ་གླིང་སྤྱིའི་སྟེང་ནས་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་གུན་ནི་ཞག་རྩིས་མཛད་དེ་ནོག། མཛད་སྒོའི་སྐབས་རྫོང་དཔོན་གཞོན་པ་གུ་ལམ་མོ་ཨི་དུན་ཝ་ནི་སྐུ་མགྲོན་གཙོ་བོ་དང་སྤྱིའི་ཕན་བདེ་ལས་ཁུངས་སི་དཔོན་པོ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། སྲིད་བློན་ན་རེན་ Kargil में है, district social welfare officer उस डिपार्टमेंट को हेड करता है। तो चूँकि जीना, अपने लिए ही जीना सब जानते हैं, अगर दूसरों के लिए जिए तो वो बहुत बड़ी बात है। यहाँ पे मुंशी हबीबुल्ला स्कूल और रेवा society in collaboration with social welfare और एजुकेशन डिपार्टमेंट जो ये प्रोग्राम कर रहे हैं, कोशिश कर रहे हैं कि जितने भी डिसेबल्ड बच्चे हैं स्कूल में, तो उनको एक प्लेटफॉर्म दिया जाए, उनकी रिकॉग्निशन हो, उनकी हौसला अफजाई। སྲིད་བློན་ན་རེན་དྲ་མོ་དིས་དབུ་ཁྲིད་དེ་ནང་ང་གཙོ་གཞུང་ངི་ཕྱོགས་ནས་ཡུལ་ལི་ཡར་རྒྱས་གོང་འཕེལ་ལི་ནང་ང་སྤྱི་ཚོགས་སི་རིགས་ཁག་ཚང་མའི་མི་མང་ཀུན་ཚུར་ཞུགས་ཅེས་ལ་སྣང་བ་སྐྱར་ཏེ་སལ་ལེན་ཅིག་བཏང་ནོག། 2015འི་ནང་ང་སྐུ་ཞབས་མོ་དིས་ཁོང་རང་ངི་མན་ཀི་བཱད་སྒྲིག་རིམ་མི་ནང་ང་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་ཀུན་ལ་བིཀ་ལཱང་ཡང་ན་གཟུགས་གཞི་སྐྱོན་པ་མ་ཟེར་ར་ལ་དི་བི་ཡང་ཡང་ན་རྩལ་སོ་སོ་ཡོད་མཁན་མོལ་ཅེས་ལ་ཞུ་བ་ཕུལ་ལ་མཛད་དེ་ཨིན་པིན། ཀ་བི་བཞག་སྟེ་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་ཀུན་ལ་སྤོབས་པ་ཡར་སྐྱེད་ཆ་ཅེས་དང་མཉམ་པོ་མཉམ་པོ་སྤྱི་ཚོགས་སི་ནང་ང་འགྱུར་བ་མ་བཟང་པོ་ཞིག་ལེབ་ཅེས་འགོ་འཛུགས་སོང་སྟེ་ཨིན་པིན། मन की बात कार्यक्रम के दौरान प्रधानमंत्री मोदी जी ने विकलांग की जगह दिव्यांग शब्द प्रयोग करने का आग्रह देशवासियों से किया। यह शुरुआत अद्वितीय थी। आजाद भारत के 70 साल के इतिहास में दिव्यांग जनों के आत्मसम्मान और उनके सामर्थ्य के लिए पहला मौका था, जब देश के प्रधानमंत्री ने खुद बदलाव की बागडोर संभाली। क्यों न हम हमारे देश में विकलांग की जगह पर दिव्यांग शब्द का उपयोग करें। ये वो लोग हैं जिनके पास वो ऐसा एक अंग है या एक से अधिक ऐसे अंग हैं जिसमें दिव्यता है, दिव्य शक्ति का संचार है, जो हम सामान्य शरीर वालों के पास नहीं है। सुगम्य भारत अभियान का शुभारंभ हुआ, जिसने दिव्यांग जनों की तकलीफों को समझा और 100% समाधान करने की ओर प्रयास शुरू किए। दफ्तरों, रेलवे स्टेशनों, बस स्टेशनों, हवाई अड्डों, अस्पतालों, स्कूलों को सुगम्य बनाया जाने लगा और तेज रफ्तार के साथ ये मुहिम लक्ष्य की ओर लगातार बढ़ रही है। अब आने जाने की चुनौती कम होने लगी है। ལ་དྭགས་གཞུང་མངའ་སྡེ་ཨེལ་ཇི་སེཀ་རེ་ཊེ་རི་རི་ནང་ང་མདང་ཨ་སམ་རྒྱལ་ཁག་གི་ཚུགས་ཞག་རྩིས་མཛད་དེ་ནོག། ཨི་དུས་ལ་དྭགས་རང་སྐྱོང་ཚོགས་པ་ལེ་འཛིན་སྐྱོང་གུ་ལམ་མེ་དིས་སྐུ་ནོར་གསོལ་ཚུལ་ལ་ཐུགས་ས་མཛད་དེ་ནོག། མཛད་སྒོའི་སྐབས་ལ་དྭགས་སི་ནང་ང་དམག་སྡེ་སོ་སོའི་ནང་ང་ཕྱག་ལས་མཛད་དེ་ཡོད་མཁན་ཨ་སམ་རྒྱལ་ཁག་པ་དམག་མི་དཔོན་པོ་དང་ཁྱོག་ཐོང་ཀུན་དང་ཨེལ་ཇི་སེཀ་རེ་ཊེ་རི་རི་ལས་བྱེད་པ་ཀུན་ཐུགས་ས་མཛད་དེ་ནོག། བ་ཊ་ལིག་ཡུལ་ཁག་གི་ནང་ང་གསར་བརྗེ་འཛིན་གྲྭ་བརྒྱད་པའི་སློབ་གྲྭ་ཁང་གི་ནང་ང་དམག་མི་དང་ཟུང་འབྲེལ་ལ་སློབ་གྲྭའི་ལོ་འཁོར་རི་ཞག་རྩིས་མཛད་དེ་ནོག། ཨི་དུས་ཀར་ནལ་ཨ་ཇེ་ཀི་ཤོར་སྐུ་མགྲོན་གཙོ་བོ་དང་རྫོང་ཁག་གི་ལྡན་ནེ་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་མོ་ཧམ་མད་མུ་ས་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། Occasion is a testament to the remarkable progress. तो मैं शान के साथ कह सकता हूं कि आने वाले टाइम में करगिल में राज यही बच्चे करेंगे। इतने ठंड का मौसम है और जो सुविधाएं हैं वो बहुत कम है। तो मैं चाहता हूं कि एक बार सबसे पहले इन बच्चों के लिए हम ताली बजाएं। और बहुत खुशी भी मुझे ये देख के कि किस तरह से जो यहाँ के हेडमास्टर हैं, पिछले कई समय से वो इस स्कूल के प्रोग्रेस के लिए इतना महत्वपूर्ण काम कर रहे हैं। གཙོ་གཞུང་གི་ཕྱི་བློན་ཌོག་ཊར་ཨེས་ཇེ་ཤང་ཀར་རིས་ལོག་ས་བྷའི་ནང་ང་རྒྱ་གར་དང་རྒྱ་ནག་གི་བར་ལ་ས་མཚམས་ཀུན་ནི་ཁ་ཞི་བདེ་གནས་ལུགས་བརྟན་པོ་བོར་ཅེས་ལ་ཡུལ་གཉིས་ཀོའི་བར་ལ་ཚོགས་པ་ཚོགས་ཟིན་དང་གནས་ལུགས་འཇོག་བདེ་མོ་ཆེན་ཡོད་མཁན་ནི་སྐོར་ལ་བཤད་ད་མཛད། It completes the first phase of what we had agreed to in Moscow in September 2020. As members are aware, there is a long history of frictions, transgressions, and face-offs in several sectors of the India-China border. This goes back to Barahoti from 1954, to Longju in 1959, to Sumdorong Chu from 1986-1995, and Depsang in 2013, amongst others. In the past, earlier governments have agreed to a range of steps to defuse situations that have arisen at different times, including offers on our side to create demilitarized zones, limited non-patrolling zones, relocation or withdrawal of posts, disengagement of troops, and dismantlement of structures. Different locations have seen different solutions being examined. Where the October 21 understanding is concerned, our objective has been to ensure patrolling as in the past to the relevant patrolling points, as well as resumption of grazing by our civilians as per long-standing practice. This is indeed what we have agreed upon in regard to Depsang and Demchok. Indian Space Research Organization ཨིས་ག་གན་ཡཱན་པྲོ་གྲམ་མི་ཁག་ཅིག་གི་ཚུལ་ལ་ལ་དྭགས་སི་ནང་ང་ཨེ་ན་ལོག་སྤེས་མི་ཤན་ནི་ཀ་ལས་ཚིར་ཧྲུལ་ལིན་ཡོད་དེ་ནོག། ཀ་བོའི་དམིགས་གཞི་བོ་རྒྱ་གར་རིས་བར་སྣང་ངི་ནང་ང་ཚན་རིག་པ་མཉམ་པོ་ཡོད་མཁན་ནི་སྐར་མ་ཟུས་མ་ཕུད་ཅེས་སི་གྲ་སྒྲིག་མཛད་ཅེས་པོ་ནོག། दूसरे ग्रहों के माहौल की ट्रेनिंग दी जाती है। अब आप सोच रहे होंगे कि analogue space mission काम कैसे करेगा और कौन से की फैक्टर्स को एग्जामिन किया जाएगा, हम आपको बताएं। इस मिशन के अंतर्गत वैज्ञानिक दूसरे ग्रह पर जीवन को समझने के लिए वहां के वातावरण को धरती पर जीने की कोशिश करेंगे। इतना ही नहीं, अलग-अलग स्थितियों में अंतरिक्ष यात्रियों का मनोवैज्ञानिक आकलन भी किया जाएगा। मोटे तौर पर analogue space mission का मकसद अंतरिक्ष में मौजूद चुनौतियों की स्टडी करना है, जो भविष्य के अंतरिक्ष मिशनों में मददगार साबित होंगे। इस मिशन के तहत new technologies, robotic equipment, vehicles, habitats, communications, power generation, mobility, infrastructure और स्टोरेज की टेस्टिंग होगी। सिर्फ इतना ही नहीं, इस मिशन की मदद से चंद्रमा और मंगल के वातावरण को समझने की कोशिश की जाएगी। ཀར་གིལ་ལི་རྫོང་དཔོན་ཤྲི་ཀཱནྟ་སུ་སི་མཛད་སྒོ་ཞིག་གི་སྐབས་ཝོལཌ་པེ་ར་པོམ་སེ་ཏའེ་ཀོན་ཌོ་ཅེམ་པིན་ཤིབ་བི་ནང་ང་རྩལ་དྲག་པོ་སྟན་ཏེ་པི་དུང་ངི་རྟགས་མ་ནེན་མཁན་རིན་ཆེན་གཡུ་སྒྲོན་ལ་རྩིས་པ་ཕུལ་ལ་མཛད་དེ་ནོག། ཡང་ཁོང་ང་སྤོབས་པ་ཡར་རྒྱས་དེ་ཕི་ཡ་སྒོར་ 50000འི་གསོལ་རས་སང་སལ་ཏེ་ནོག། ཨིན་ན་བོ་དང་མཉམ་པོ་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།